ສະບາຍເລີ ບ່າວໝູແຢງ ເຊິ່ງຮັກແພງ ກາຍບຶບເຢາະນາລາຍການຂ່າວ ຮະເລາະກຳໂຮ ເລື່ອງນາໂທລະພາບແຂວງຫົວພັນ. ນາມື້ສະກີ້ ບ່ອນແດງເອເລື່ອງຂ່າວ ກາຍເລົ່າກັນເປັນຕົ້ນມາແຖມ ບາດນີ້ໜຶ່ງ ບາດນີ້ຢ່າງນາລາຍການຂ່າວກີ່ລາວຊາ ສະມາຊິກສະພາປະຊາຊົນແຂວງຫົວພັນ ເບິ່ນເດຕີລາຄາເວີລະແຢງການລະສະລາຍແຕ່ງກະນານວຽກລະໄລຍະກາຍກິນນີ້. ກອງປະຊຸມຕີລາຄາເວີລະແຢງການລະສະລາຍແຕ່ງກະນານວຽກລະໄລຍະກາຍກິນນີ້ ເດສະມາຊິກສະພາປະຊາຊົນແຂວງຫົວພັນ ເບິ່ນເດແຕ່ງເຄື່ອນດາມື້ທີ 30 ເດືອນ 9 ກະລະໃນນີ້ ຢາດາຫ້ອງປະຊຸມສະພາປະຊາຊົນແຂວງ ເຊິ່ງເມື່ອປະທານເດຕາ ຄຳບອນ ບຸນທະວົງ ຮອງເລຂາພັກແຂວງ ປະທານສະພາປະຊາຊົນແຂວງຫົວພັນ ຄະນະປະຈຳສະພາປະຊາຊົນແຂວງ, ສະມາຊິກສະພາປະຊາຊົນປະຈຳເຂດເລືອກຕັ້ງຍາດາແຕ່ລະເມືອງອຸດົມ ເພື່ອຮັບປະກັນດາການລະສະລາຍແຕ່ງກະນານວຽກຕາມພາລະບົດບາດສິດກະນານວຽກເດຄະນະປະຈຳສະພາປະຊາຊົນແຂວງ ປະສະມາຊິກສະພາປະຊາຊົນປະຈຳເຂດເລືອກຕັ້ງຍາດາແຕ່ລະເມືອງ ຮະເລາະຍັກເທາະດາສະພາບສະເໝີ. ກອງປະຊຸມເດີກີເບິ່ນໄດ້ສຸມເຊຄົ້ນຄວ້າເວີລະແຢງ ບຶງເນື້ອເນີສຳຄັນລາວສະເໝີ ກໍຮວນມາບົດລາຍງານການລະສະລາຍແຕ່ງກະນານວຽກເດໜ່ວຍສະມາຊິກສະພາປະຊາຊົນແຂວງປະຈຳເຂດເລືອກຕັ້ງເມືອງ ປາການແຕ່ງກອງປະຊຸມສະພາປະຊາຊົນແຕ່ລະບັດ. ບົດລາຍງານການແຕ່ງກະນານວຽກເດຄະນະເລຂາທິການສະພາປະຊາຊົນແຂວງ ຕໍ່ດາໜ່ວຍສະມາຊິກສະພາປະຊາຊົນແຂວງປະຈຳເຂດເລືອກຕັ້ງເມືອງ. ການແນະນຳເວີລະແຢງກາຍການກະກຽມການເລືອກຕັ້ງສະມາຊິກສະພາປະຊາຊົນແຂວງເດືອບາ ເຊິ່ງເບິ່ນໄດ້ອັກມາກກະນານວຽກ ແຕ່ງກະນານວຽກຍັກເທາະຕາມພາລະບົດບາດສິດ ປາກະນານວຽກເດຄະນະປະຈຳສະພາປະຊາຊົນແຂວງ ໜ່ວຍສະມາຊິກສະພາປະຊາຊົນປະຈຳເຂດເລືອກຕັ້ງເມືອງ ບໍ່ໄດ້ແຕ່ງອັນກະນານວຽກເບິ່ນຮັບການພັດທະນາ ບລາຈຳນວນປະຄຸນນະພາບ ພ້ອມທັງເຈີຍົງຮະເລາະຮັບຜິດຊອບຕໍ່ກະນານວຽກ ເຊິ່ງເດເບິ່ນໄດ້ຮັບມອບໝາຍດາກອງປະຊຸມແຕ່ລະບັດ ເຊິ່ງຜົນສຳເລັດເບິ່ນໄດ້ແຕ່ງໂຫຍມາກແນວ ຊົມລາວສາເມີຕໍ່ແດນເດປະຊາຊົນຍາດາຢັນທ້ອງຖິ່ນ. ໂອກາດກີ້ ນ້ອງເບິ່ນໄດ້ຜ່ານມະຕິກອງປະຊຸມສະໄໝວິສາມັນເດືອເຊິນຣານເດສະພາປະຊາຊົນແຂວງຫົວພັນ ເລົ່າເລື່ອງການຮັບຮອງເລື່ອງການຍ້າຍການແຕ່ງຕັ້ງຄົນເດສະພາປະຊາຊົນແຂວງຫົວພັນ. ກອງປະຊຸມເບິ່ນໄດ້ຕົກລົງພິຈາລະນາຮັບເລື່ອງ ເໝືອນຕາ ສີວິໄລ ພິມມະວົງ ຮອງປະທານສະພາປະຊາຊົນແຂວງ ຢໍແຕ່ງກະນານວຽກເມດາເມືອງຊອນ, ຢາ ສວຍເພັດ ທອງສົມບັດ ເລຂາທິການສະພາປະຊາຊົນແຂວງ ເບິ່ນຢໍຮັບກະນານວຽກເມດາສະຫະພັນຈຳກຶນແຂວງ. ພິຈາລະນາຮັບເລື່ອງການແຕ່ງຕັ້ງຕາ ສົມສັກ ດອນຈານິດ ເມີກຳມາທິການຄະນະປະຈຳ ທັງເມີເລຂາທິການສະພາປະຊາຊົນແຂວງຫົວພັນຄົນເມ. ການປັບປຸງກົງຈັກການຈັດຕັ້ງດາເດືອກີ້ນີ້ ກໍເພື່ອແຕ່ງອັນລະບົບການຈັດຕັ້ງຮະເລາະໝັ້ນແໜນບລາການເມືອງ, ກຣັງແຮງບລາການຈັດຕັ້ງ ເພື່ອຕອບສະໜອງຮະເລາະຕ້ອງການເດກະນານວຽກດາໄລຍະເມ. ທັງເພີ່ມຮະເລາະສາມາດເດເດກຸດາການຍູ້ຕຸນຈຸກົນໝອກກະນານວຽກຢືມແນວ ເພື່ອແຕ່ງອັນກະນານວຽກເຊິ່ງເດຮັບຜິດຊອບນີ້ຮະເລາະກ້າວໜ້າເຄື່ອນຢໍດັ່ງນີ້ດັ່ງນີ້. ຢາມາແຕ່ແຮມກີ້ກໍມັນມາຂ່າວກາຍລາວກັນຕົ້ນມາແຖມບາດນີ້ໜຶ່ງ ຢາດາລາຍການດາມື້ສະກີ້ ດົງນີ້ຣອດນີ້ຂ່າວກໍໂລຢູ່ແລ້ວນີ້ ຄົນແຕ່ລາຍການມື້ສະກີ້ ພວງບອນຈະບັນສຳຣາດບໍ່ເມີແຍງຍິ້ມດອມຄົນດາມື້ເມກາຍບໍ່ປິວແຖມມື້ສະກີ້ນີ້ ສະບາຍເລີ. ສຳມາຍເລີ ກ່ອນກຶມໝູ່ຢືມກົນ ແຢດບຣີລອງ ຫຼື ບຣີໝອກຍົງ ຝາກຢໍສຣົງກຶມໝູ່ຢືມອອນ ສະຖານີກຶມໝູ່ ອີອາແພງມ່ວນເຕີມດອມ ສຣົງເຮີດເຍືອມອັນບໍ່ເກີດອນ ຍາມພັກຜ່ອນອັນອາແຮງສູ ອີເມີໂຄສົກ ແຢດຫ້ອງສຣົງບໍ່ຄົງຈີເນີ ເປັນຫ່ວງຢືມຄົນ ບຶງບໍ່ແຕ່ງວຽກແຕ່ງການ ວຽກງານແນວເມີ ອີກໍຈີປ່ຽນລາຍການ ຂ່າວເລີ ຫຼືວ່າຂ່າວຮ້າຍ ກໍຈີໝອກອັນບໍ່ເບື່ອເນີ. ອີເມີໂຄ ໂສກເດ ກ່ອນກຶມຫູ.